ພາມາເບິ່ງໂຕຈັບສາຍໄຟ ເວລາເຮົາບັດຈີເນຍ ເຮັດງານຜູ້ດຽວມັນລຳບາກ ຖ້າຈະເອົາມາວາງໄວ້ແບບນີ້ ເວລາບັດຈີໄປມັນກໍເຮັດໃຫ້ໂຕນີ້ມີຄວາມຮ້ອນແລ້ວຊິຂາດໄດ້ ກໍເລີຍມີໂຕຈັບ ຊ່ອຍຈັບສາຍໄຟຂຶ້ນມານະຄັບ. ເວລາເຮົາພັນແບບນີ້ເນາະ ແລ້ວວິທີການໃຊ້ງານມັນນະ ພັນແບບນີ້ກໍເອົາມາຈັບແບບນີ້ ເວລາເຮົາບັດຈີ ບັດຈີນີ້ຈະງ່າຍ ງ່າຍຫຼາຍເລີຍລະ ແບບງ່າຍມາກໆເລີຍ. ດຽວຜົມຈະທຳການບັດຈີໃຫ້ເບິ່ງເນາະ. ການບັດຈີກໍຊ່ອຍໄດ້ຫຼາຍຄັບ ເຮັດງານຄົນດຽວ ຜູ້ໃດເຮັດງານຄົນດຽວນີ້ເໝາະມາກ. ອຸ່ນໃຫ້ມັນຮ້ອນຊະກ່ອນເນາະ ແລ້ວເຮົາກໍຈະທຳການບັດຈີລົງໄປ ເຕີມລວດບັດຈີລົງໄປ. ອັນນີ້ມັນເປັນພລາສຕິກນະ ພລາສຕິກ ງ່າຍຄັບ ງ່າຍ. ບໍ່ວ່າຊິເປັນງານພວກມໍໄຊ ຫຼືວ່າງານລົດຍົນເນາະ ເອົາໂຕນີ້ໄປຊ່ອຍຈັບ. ຖ້າງານສາຍໄຟທີ່ບໍ່ໄດ້ຢູ່ກັບພື້ນນະ ເຮົາກໍເອົາໄປຫ້ອຍແບບນີ້ກໍໄດ້ ຫ້ອຍຈັບສາຍໄຟອະ ທີ່ເຮົາຊິຕໍ່ນະ ຫ້ອຍແລ້ວກໍປ່ອຍມັນໄວ້ ມັນກໍຊິຈັບແບບນີ້ ເຮົາກໍບັດຈີໄດ້ງ່າຍໆ. ຫຼືວ່າຊິເປັນແບບໂຕທີ່ເອົາມາແຕະໄວ້ຊື່ໆ ບໍ່ໄດ້ເອົາມາພັນໄວ້ຄືແບບນີ້ນະ ເອົາມາແຕະແບບນີ້ ແຕະໄວ້ຊື່ໆ ໃຫ້ມັນແຕະກັນ. ນີ້ແຕະໄວ້ນະ ອັນນີ້ບໍ່ໄດ້ພັນໄວ້ນະ. ບັດທີນີ້ກໍທຳການອຸ່ນ ແລ້ວຈະບັດຈີໃຫ້ເບິ່ງ ແບບ ຄັນຊິວ່າຄຸ້ມເກີນລາຄາກໍແມ່ນນະຄັບ ກໍຄຸ້ມເກີນລາຄາອີ່ຫຼີນະ. ເຫັນບໍ່ ບັດຈີໄດ້ແບບສະບາຍ ປະໂທ ເບິ່ງດິ ນີ້ ເອີຍ ໃຊ້ງານງ່າຍ ສະປຣິງກໍແຂງດີນະ ເວລາບີບມັນກໍແຂງດີຄັບ ສະປຣິງ. ຖ້າພລາສຕິກໂຕນີ້ບໍ່ແຕກກ່ອນ ເວລາສະປຣິງອ່ອນ ເຮົາກໍຫາໂຕອື່ນມາປ່ຽນກໍໄດ້ ແຕ່ວ່າໃຊ້ໄດ້ອີກຍາວໆນະຄັບ. ສະປຣິງສອງໂຕແຂງດີຄັບ. ດ້ານໃນ ອັນນີ້ມັນກໍຖອດອອກໄດ້ນະ ເວລາຈະປ່ຽນສະປຣິງກໍຖອດໂຕນີ້ອອກ ແລ້ວກໍໃສ່ສະປຣິງໂຕໃໝ່ເຂົ້າໄປ ຊ່ອຍຈັບໄດ້. ອັນນີ້ໄດ້ມາບໍ່ 23 ບາດເດ້ນີ້ ພໍດີໄດ້ໂປສ່ວນລົດ ລາຄາ 23 ບາດ ໂຄດຄຸ້ມອະ. ເອົາ ດຽວຊິແປະລິງໄວ້ໃຫ້ນະ ຊ່ອງທາງການສັ່ງຊື້ ເພື່ອໃຜຢາກໄດ້ນະ.